प्रेम नाम है मेरा, ପ୍ରେମ ଚୋପଡ଼ା। ତୁଇ ବହୁତ ବଡ଼ ଭୁଲ କରିଦେଲୁ। ଏ ଟୁକେଲ୍ ଛୁଆନୁ ପଇସା ଉଧାର ନେଇକରି ପଇସା ଛୁଟି ଦେମି କହିଲୁ ଆଉ ନାଇଁ ଛୁଟି ପାରଲୁ। ଲେକିନ୍ ତୁଇ ବହୁତ ପସ୍ତାବୁ। ଇତାର ପଇସା ଇତାକେ ଫିରେଇ ଦେ। କାଣା ଭାବୁଛୁ ତୁଇ ନିଜକେ? ତୋର ଔକାତ ଦେଖ ବେ। ମୋର୍ ଇ କୋଟ୍‌ର ବି ତୋର ଲାୟକ ନି ବେ। ମୁଇଁ କୋଟ୍ ନି ପିନ୍ଧମି କାଁ ହେଲା, ଶାଲ୍ ଖଣ୍ଡେ ରହି ଯାସି। ଦେଖୁଛୁ ବୋ। ଆଚ୍ଛା, ତୁଇ କାଏଁ କାମ କରସୁ? ଟିକେ ମତେ ବତା। ଖୁଡ଼ି କିନା ମାଜୁଛୁ ବେ ତୁଇ? ଏ, ବୁଝି ବିଚାରି କରି କହ। ମୁଇଁ ଦିନ ବେଲା ଛେଲ୍ ଚରାସି, ଆଉ ରାତ ବେଲା କୁଇଲା ଚୁରାସି। ମୁଇଁ ଏକଲା 4-4 କୁଇଣ୍ଟାଲ ପଇସା। ଭାଉ ବେ, ହେନ୍ତା ଚୋର୍ ଚଣ୍ଡାଲ ମାନକେ ମୁଇଁ କେବେ ପସନ୍ଦ ନାଇଁ କରେ। ତୁଇ ପସନ୍ଦ ନି କଲେ ନି କର, ମୋର୍ ଧନ୍ଦା ମୁଇଁ କରସି।